ବିପିନ ଯାଏ। ସେମାନେ ବୋଲୁଥିଲେ ଯେ ଆଠତାଲ ଗ୍ରାମରେ ପୁରା ଦଣ୍ଡ ଜନ୍ମ ହେଇଛେ। ବୈଦ୍ୟନାଥ କବି। ନାଇଁ, ସେମାନେ ଜନ୍ମ ନାଇଁ କରି, ସେ ଗାଁ ଠାନୁ ଜନ୍ମ ହେଇଛେ। ଆଚ୍ଛା, ଆଚ୍ଛା। ତ ଆଠତାଲ ଗ୍ରାମରେ ପୁରା ଜନ୍ମ ହେଇଛନ୍। ଆଚ୍ଛା। ଆଠତାଲ ଗ୍ରାମ କେନ୍ ଜାଗାରେ ଅଛେ? ସୋନପୁର ଡିଷ୍ଟ୍ରିକ୍ଟ, ବୌଦ୍ଧ। ବୌଦ୍ଧ ଭିତରେ। ବୌଦ୍ଧ ଜିଲ୍ଲାରେ ଅଛେ। ଆଚ୍ଛା। ଯେ ଆଠତାଲ ଗ୍ରାମରେ ପୁରା ଦଣ୍ଡ ଜନ୍ମ ହେଲା ଯେ, ହଁ। ଦିନେ ଶିବ ପାର୍ବତୀ ପରେ ମନ ବିଚାର କଲେ। କାଁ ବୋଲି ବିଚାର କଲେ? ଆଉ ଶିବ ଭଗବାନ ପରେ ପାର୍ବତୀ କହିଲେ, ହଁ। ପାର୍ବତୀ, ଆମର ଯାତ୍ରାର ଲୋପ ହେଇଯାଉଛେ। ହେଇଯାଉଛେ। ଯେ ଆମେ ଗୁଟେ ଲୀଳାଟେ କରୁ ବୋଇଲେ। ଲୀଳାଟେ କରୁ ବୋଇଲେ ଶିବ ପାର୍ବତୀ। ଆଚ୍ଛା। ପାଣି ଲଲ ଦିଟା ଲାଗ୍ସି ସେଟା, ଲୀଳା ବୋଇଲେ। ଲୀଳା। ହଏ। ଲୀଳା ନାଇଁ। ଆରେ କହିବା ଜାଣୁଛୁ ନିଜର ଭାଷା, ଛୁଚରେ ଚାହୁଁଛୁ ଲୋକ ହସା। ଜଣ ମୂର୍ଖ ଆସି କହୁଛୁ ବେଦ। କାହାର ବାଜିଲେ ନିଶ୍ୱାସ, ସମ୍ଭାଳିବାକୁ ନାହିଁ ସାହସ। ଯୁଦ୍ଧ କରୁଛୁ ବିଶ୍ୱାସ। ଭାଷା ତାଙ୍କର ଶୁଦ୍ଧ ନାଇଁ, ଖାଲି ୟୁଟ୍ୟୁବରେ ଛାଡୁଛ। ଛାଡୁଛ। ଆର୍ 40,000 ଜଣ ନେଇ ନଉଛନ୍। ଏନ୍ତା କାଁକେ ଟିକେ ଆସ୍ତା ତ ଦେଖ ଟିକେ। କେନ୍ତା ବିପିନ ଜାନା। ଖାଲି, ହେଁ? ତାଙ୍କର ଏରିଆ ଏରିଆରେ ଖାଲି ନାଚିବେ, ଆମର ଏ ଭିତରକେ ନାଇଁ ଆସ। ହଏ, ସେଟା ପରେ ପାର୍ବତୀ କହିଲେ ଯେ ପରେ ପାର୍ବତୀ ହେଟା, ତାପରେ ହେଟା ଦଣ୍ଡ ଜନ୍ମ କରି କରି, ଗାଁ ଗାଁ ପରେ ବୁଲଲେ ହେଟା ଝାମୁ ଯାତ୍ରା କରି କରି। ହେଟା ନୁହେଁ ସେ। କେନ୍ତା କେ? ଦଣ୍ଡକେ କେନ୍ ମାନେ ଜନ୍ମ କରିଥିଲେ, କେନ୍ ଜାଗାରେ ଉତ୍ପତ୍ତି ହେଇଥିଲା ଦଣ୍ଡ? ଆଚ୍ଛା। ମହାନ କଳାକାର ମାନେ ଥିଲେ ଆମର ଏରିଆରେ। ହଏ। ନା ଧରମି। କହି ଦେଖ। ଯେନ୍ ମାନକେ ମାଷ୍ଟର ମାନେ ବି ଚେକ୍ କରୁଥିଲେ, ଏଟା ଲେଡିଜ ଟେ କା ବୋଲିକିରି। ହଏ। ଲେଡିଜ ଟେ ଧରି ଆନୁଛ ବୋଲୁଥିଲେ, କାହାକେ ଜାଣିଛ? କାହାକେ? ସୁଲେକେଲାରେ ଥିଲେ ଆମର ଗଦା ଭାଇ। ହଁ, ହଁ। ରାଧା ଅଭିନୟ କରୁଥିଲେ। ଆଚ୍ଛା। ମାଷ୍ଟର ଟାକେ ନେଇକିରି ତାଙ୍କର ଶାଢୀ ଏଟା କରି କରୁଥିଲେ, ଲେଡିଜ ଟିକେ ଆଣିକିରି ଦଣ୍ଡ ନାଚୁଛ ବୋଲିକିରି ତ କମ୍ପ୍ଲେନ କରୁଥିଲେ। ସେନ୍ତା ଦିଶୁଥିଲେ, ତାଙ୍କର ରୂପ ସୌନ୍ଦର୍ଯ୍ୟ ହେନ୍ତା ଦିଶୁଥିଲା। ହଁ। ଗଦା ଭାଟ, ଗିର୍ଧାରୀ ଭାଟ, କାଲନ୍ଦ୍ରୀ, ଇମାନେ ଯେତ୍କି ବେଲେ ଦଣ୍ଡ କରୁଥିଲେ, ହଁ। ଦଣ୍ଡର ସେମାନେ ଜନ୍ମ କରୁଛନ୍। ଆଜିର କଳାକାର ମାନେ ହେମାନେ ଦଣ୍ଡ ଜନ୍ମ କରୁଛନ୍ ଯେ ଏକତାଲ ଗ୍ରାମରେ ପରେ ଦଣ୍ଡ ଜନ୍ମ ହେଇଥିଲା। ଆର୍ ସେ ଏରିଆରେ ଥିଲେ ଜୟଦେବ ଗୁରୁ, ଜଗବନ୍ଧୁ ମାନେ, ସେମାନେ କାହିଁ ଯାଇଥିଲେ ହେବେ କି? ମଜା ସେ ଯାଇଥିଲେ? କିଏ ଜାଣେ ପରେ? ଇହାଦେ କଳାକାର ମାନେ ଦେଖ ତ ଦଣ୍ଡ ଜନ୍ମ କରୁଛନ୍ ଯେ ଏକତାଲ ଗ୍ରାମରେ ଦଣ୍ଡ ଜନ୍ମ କରୁଛନ୍। ମୁଡ଼େ ଠେକୁନ୍ ଜନ୍ମ ହଉଛି କେନେ, ଉଖୁନ୍ ଜନ୍ମ କେନେ ହଉଛି, ନଲକୁଆ ଜନ୍ମ। ରାଧା ପରେ କେବେ ଅଣ୍ଡା ଦେଇଥିଲା, ବିଷ୍ଣୁ ଭଗବାନ କରି ଅଣ୍ଡା ଦେଇଥିଲେ। ବୁଆ, ଏନ୍ତା କଳାକାର ମାନକେ ମୁଇଁ ତିନି ବ୍ରହ୍ମାଣ୍ଡରେ ଦେଖିରେ ବୁଆ। ଏକା ଦିନେ ଅଣ୍ଡା ଦେଇଥିଲା, କେତେ କେତେ ଲମ୍ ଥିଲା, ଇ ଦିନେ ପଚରାମି ର। ଦେଖ ତ। ହଏ। ସେ ଅଣ୍ଡା ଫେର ଉଣ୍ଡ ତ ଥିବା। ଦେଖ, ଦଣ୍ଡ କେନ୍ ଜାଗାରେ ଜନ୍ମ ହେଇଥିଲା କହି ଦଉଛେ। ହଁ। କେତେ ପ୍ରକାର ଦଣ୍ଡ ଅଛି। ଆଚ୍ଛା। ଦଣ୍ଡ ବୋଲିକରି ଯେନ୍ ଦୁଇଟା ଅକ୍ଷର ଅଛି, କିଏ ମେଇ ଆର୍ କିଏ ଏର୍ରା। ହଁ। ଇଟା କେନ୍ତା ନି ହଉଛେ ରେ ତମର ଠାକୁର? ଦଣ୍ଡରେ ବହୁତ କଥା ଅଛି ସଖା। ଆଚ୍ଛା। ଆଜିକାଲି ଦଣ୍ଡ ଯେନ୍ କରୁଛନ୍, ହଏ। ଦଣ୍ଡକେ ଅର୍କେଷ୍ଟ୍ରା ସାଙ୍ଗେ ସମାନ କରିଦଉଛନ୍। ଏ ହୁଡ଼ା, ହୁଡ଼ା କୁଦା ଚାଲିଛେ ନ। ହେଲେ ଏଇଟା ହଉଛି ପୁରାଣର ଜ୍ଞାନ ଭଣ୍ଡାର। ସତ୍ କଥା। ଏନ୍ତା ଜାଗାରେ ଯଦି ଶିକ୍ଷା ନାଇଁ ପାଇଲା, ହଁ। କେନ୍ ଜାଗାରେ ଶିକ୍ଷା ନାଇଁ ପାଇଲା। ଶିକ୍ଷା ନାଇଁ ପାରେ। ହେଲେ କାଁ କରବ? ଦଣ୍ଡକେ ଭଣ୍ଡ ବନେଇ ଦଉଛନ୍। ହଏ, ହଏ। ଆରେ ଦଣ୍ଡ ଦଣ୍ଡ ବୋଲେ ଯାହା ପଚାରିଲୁ ମନ କର୍ଣ୍ଣ ଦେଇ ଶୁଣରେ ଉଲୁ। ହଇ, ହଇ। ଦଣ୍ଡ ଦଣ୍ଡ ବୋଲେ ଯାହା ପଚାରିଲୁ ମନ କର୍ଣ୍ଣ ଦେଇ ଶୁଣରେ ଉଲୁ। ଆଚ୍ଛା, ଆଚ୍ଛା। ତମରଟା ଠିକ୍ ଲାଗବା। ଦଣ୍ଡ ଦଣ୍ଡ ବୋଲେ ଯାହା ପଚାରିଲୁ ମନ କର୍ଣ୍ଣ ଦେଇ ଶୁଣରେ ଉଲୁ। ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ, ଆଚ୍ଛା, ଆଚ୍ଛା। କର୍ମ ଦଣ୍ଡ ବୋଲି ଅଟେ ପ୍ରମାଣ। ଜଣେ ଚୁରେଇ ଥିବା ଧରା ପଡଲା, ମାର ଖାଇଲା, ହେଟା ବି ଗୁଟେ ଦଣ୍ଡ। ଦଣ୍ଡ। ଜଣେ ଗାଧି ଗଲା, ପାନି ବୁଡି ମରଲା, ହେଟା ବି ଗୁଟେ ଦଣ୍ଡ। ଆଚ୍ଛା। ଜଣେକେ ଜେଲ ହେଲା, ହେଟା ବି ଗୁଟେ ଦଣ୍ଡ। ଜଣେକେ ଫାଶୀ ହେଲା, ହେଟା ବି ଗୁଟେ। ଜଣେ ଚାଲିଗଲା ମାନେ ଝୁଲଲେ ହେଇକି ପଡଲା, ମରିଗଲା, ହେଟା ବି ଗୁଟେ ଦଣ୍ଡ। ଆଚ୍ଛା, ଆଚ୍ଛା। କିନ୍ତୁ ହେ ଦଣ୍ଡ ନୁହେଁ। କେନ୍ ଦଣ୍ଡ? ଏଇଟା କେନ୍ ଦଣ୍ଡ ଯେ ଦେଖ କହିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ, କର୍ମ ଦଣ୍ଡ ବୋଲି ଅଟେ ପ୍ରମାଣ। ଏସବୁ ଦଣ୍ଡକୁ ଛାଡ଼ିଲି ମୁହିଁ, ଈଶ୍ୱରଙ୍କ ପାଦ ପଡ଼ିଲି ଯାଇ ଗୋ ପ୍ରସନ୍ନ ହୋଇଲେ ହର। ଆଚ୍ଛା, ଆଚ୍ଛା। ଆଗୋ କହ୍ନେଇଙ୍କର ଦଣ୍ଡ ଆମେ କରୁଅଛୁ। ଏଟା ଦଣ୍ଡ ନୁହେଁ, ଆମେ ଯେନ୍ ଦଣ୍ଡ କରୁଛୁ, ହାଇ। ଏଟା ଦଣ୍ଡ ନୁହେଁ, ସେଇଟା ହଉଛି ରାଧାକୃଷ୍ଣଙ୍କର ପ୍ରେମ ମିଲନ। ଆଚ୍ଛା, ଆଚ୍ଛା। ରାଧାକୃଷ୍ଣଙ୍କର ପ୍ରଥମ କେଲି ଏଟା। ହଁ। ଆର୍ ଦଣ୍ଡ ଯେତେବେଲେ ହଉଛେ, ହଁ। ଦଣ୍ଡରେ କେନ୍ତା କେନ୍ତା ଜିନିଷ ମାନେ ଅଛେ ଜାନଛୁ? କେନ୍ତା କେନ୍ତା ଜିନିଷ? ହେଟା ଟିକେ ଧର ତ। ଆଚ୍ଛା। ଟିକେ ଖାଲି 2 ମିନିଟ। ଆଚ୍ଛା, 2 ମିନିଟ। ଦଣ୍ଡରେ ଇନ୍ତା ଜିନିଷ ମାନେ ନାଇଁ ଲାଗେ ଏଟା। କେନ୍ତାଟା ଲାଗ୍ସି? ସେତେବେଲେ 16 ସାଙ୍ଗ। ଆଚ୍ଛା। ଆଜିକାଲି ନାଇଁ ଶୁନା କରବାର ନା? ହଁ। ପ୍ରକୃତରେ ସେଟା ହିଁ ଚୈତ୍ର ମାସରେ ଯଦି ଚାଲିଥିବା ସଖା, ହଁ। ଛତ୍ର ବରାଗ ଧରିକି ଯେନ୍ ଗାଁ ଗାଁ ବୁଲସନ୍, ହେଟା ହଉଛେ ଦଣ୍ଡ। କାଏଁ ଲାଗି ଶିବ ବର୍ଷକୁ ଥରେ ଶିବ ପାର୍ବତୀଙ୍କର ଛାମୁ ଯାତ୍ରା ହୁଏ ସେଟା। ଆଚ୍ଛା। ଆରେ କରୁଛି ତୁହରେ କୃପା କର ହରି କଷ୍ଟ ଫଳ ଦୟାନନ କର୍ମ ବଲକୁ ଦାତା ବିଫଳକୁ ଯେ କୃପା ରହିଲ ମୋ। ତାଙ୍କ ଫେରଣା ଖଣ୍ଡିରେ ବଳିର କରିଅଛି ମୁଇଁ ଭରସା, ଖଡ଼ଗ ଧରି ଶିରେ ଭ୍ରମୁଛ ସଂସାରେ ଯେ ନ ଗଲା ମୋର ଦୁର୍ଦଶା। ଇଟା କୁରୁକ୍ଷେତ୍ର କହେସି। ଆଚ୍ଛା। ଗଙ୍ଗାଧର ହର ଗିରିଜା ତୁମର ଗୁହାରି ଶୁଣିଲ ନାହିଁ, କର ଲୋଭ ଖିଲ, ବିଷ ପାନ କଲ ଯେ ଗଙ୍ଗାକୁ ଶିରରେ। ଏନ୍ତାଟା ମାନେ ଏଇଟା ହଉଛେ ଦଣ୍ଡଟା। ଦଣ୍ଡ। ହଏ। ଆଚ୍ଛା। ଆର୍ କାଁ? ତୋର ବନ୍ଦନା ଲୁଗା ଚିରି ହେଲା ନା ଚିଙ୍ଗିରି ଗିରି ଗିରି। ଇଏ ବୁଆ ଗୋ। ଏନ୍ତା ଜିନିଷ ମାନେ ଅଛେ ଦଣ୍ଡ। କହ, କହ, ବାବା। ଆରେ ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ ମନକୁ ନ ଦେଇ ଶୁଣ। ରାଜ ଦଣ୍ଡ, ଯମ ଦଣ୍ଡ, ଜପୁଣ କର୍ମ ଦଣ୍ଡ ବୋଲି ଅଟ ପ୍ରମାଣ। ଏସବୁ ଦଣ୍ଡକୁ ଛାଡ଼ିଲି ମୁହିଁ, ଈଶ୍ୱରଙ୍କ ପାଦ ପଡ଼ିଲେ କାହିଁ ଯେ ପ୍ରସନ୍ନ ହୋଇଲେ ହର। ଆଚ୍ଛା, ଆଚ୍ଛା। କହ୍ନେଇଙ୍କର ଦଣ୍ଡ ଆମେ କରୁଅଛୁ। ହଇ, ହଇ। ଆରେ କହ୍ନେଇଙ୍କର ଦଣ୍ଡ ଆମେ କରୁଅଛୁ। ହଇ। ସଜନୀକ ମତେ ଦେଇଥିଲେ ଡେଙ୍ଗା ପହର। ଗୋପୀନାଥ ମତେ ଦେଇଥିଲେ ଡେଙ୍ଗା ପହର। ତାରପରେ ସତ୍ୟ, ତ୍ରେତା, ଦ୍ୱାପର, କଲିରେ ଦଣ୍ଡ କେନେ ଥିଲା? ଦଣ୍ଡ କେନ ଥିଲା? ଚାର ଯୁଗେ ବୋଲ। ହଁ। ଆଗ ସତ୍ୟ ଯୁଗେ ଦଣ୍ଡ ମର୍ତ୍ତ୍ୟରେ ଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସତ୍ୟ ଯୁଗେ ଦଣ୍ଡ ମର୍ତ୍ତ୍ୟରେ ଥିଲା। ଥିଲା। ତ୍ରେତୟାରେ ସେତୁ ବନ୍ଧ ରହିଲା। ହଁ, ହଁ। ତ୍ରେତୟାରେ ସେତୁ ବନ୍ଧ ରହିଲା। ଏଗୋ। ଆଗ ଦ୍ୱାପରେ କାଶୀ କ୍ଷେତ୍ରରେ, ଏ କଲି ଯୁଗରେ କୈଳାସପୁରେ। ହଁ, ହଁ। ଆହା, କଲି ଯୁଗରେ କୈଳାସପୁରେ। ଏଗୋ। ଦୂତୀ ନାଗ ସ୍ୱୟଂ ଶିବଙ୍କ ରୂପରେ। ତାରପରେ କାଣା ବୋଲୁଥିଲେ? କାଣା ବୋଲୁଥିଲେ? ଦଣ୍ଡକେ କେନ୍ ମାନେ ଜନ୍ମ କରିଥିଲେ? ହଇ, ତାଙ୍କର ମାତା ପିତା କି? ଦଣ୍ଡ କେନ୍ ଜାଗାରେ ଉତ୍ପତ୍ତି ହେଇଥିଲା, ସେମାନଙ୍କର ନାଁ କାଁ କାଁ ନା? କାଁ କାଁ ନା? ଯେନ୍ 13 ଭୋକ୍ତା ବସନ୍ତି, 13 ଭୋକ୍ତାର ତାଙ୍କର ନାଁ କାଁ କାଁ ନା? କିଏ କିଏ ସେମାନେ? ସଖା, ତ ସେ 13 ଭୋକ୍ତା କିଏ କିଏ ଜାଣିଛ? କିଏ କିଏ ହୋ? କେନ୍ କାରଣରୁ ଉପାସ ରହେସନ୍? ହଏ। କାଁ କାଁ? ସେମାନଙ୍କର ନାଁ କହିଦଉଛେ। ଆଚ୍ଛା। ଅଧା ଲୋକ କହେସନ୍ ଯେ ଦଣ୍ଡ ପାର୍ଟି ଥି ବେଟି ଆଉ ଗୁଟେ କାଁ ଥି ଲାଗି ଜଲୁଛେ? ବିଡ଼ି ବୁଡ଼ା ପିଇସନ୍ ବସନ୍ ଲୋ। ମୁଇଁ ହେତ୍କି ବେଲେ କହୁଥିଲି ଯେ ଦୂତୀକେ ବିଡ଼ି ପିଇସନ୍ ବୋଲି। ଆର୍ ସେଟା ଗୁଟେ ଯେନ୍ ଧରତେସନ୍, ଯେ ଆମର ପ୍ରଭା। ଏଟା ପଣକା ଭିତରେ ଆସନ୍ କାଁ ବୋଲେ? କି ଦଣ୍ଡବାଲେ ଗହଦିଲେ ଧରସନ୍ ବସନ୍, ଅଧା ଲୋକ, ହେନ୍ତା ବସନ୍। ହଏ, ହଏ, ହଏ। ହେନ୍ତା ନେଲେ ସେ ସଖା। କେନ୍ତା ବାବୁ? ତ ଯେନ୍ ମାନେ ଉତ୍ପତ୍ତି କରିଛନ୍ ତାଙ୍କର ନାଁ କହିଦଉଛେ। କହ। ଆଗ ତରଙ୍ଗ ଋଷିଙ୍କର 13 ସୁତ ପୁଣ। ଆଚ୍ଛା। ଆହା, ତରଙ୍ଗ ଋଷିଙ୍କର 13 ସୁତ ପୁଣ। ହଏ। ଜନମ ହୋଇଲେ 13 ଜଣ। ଆଚ୍ଛା। ଏ 13 ଭୋକ୍ତା ଯେନ୍ ଅଛନ୍, ହଁ। ହେଟା ତରଙ୍ଗ ଋଷିଙ୍କର 13ଟା ପିଲା। ପିଲା। ହଏ। ତାଙ୍କର ନାଁ କେ କେନା ଲେଖି କହ? ତାଙ୍କର ନାଁ ଫେର କହୁଛେ। ହଁ। ଆଗ ତରଙ୍ଗ ଋଷିଙ୍କର 13 ସୁତ ପୁଣ, ଜନମ ହୋଇଲେ 13 ଜଣ। ଆଚ୍ଛା। 13 ଜଣ ନାମ କହୁଛି ଶୁଣ। ହଁ। ଅବି ହବି ଆଦି ନବ ମୁନି। ଆଚ୍ଛା। ଅବି ହବି ଆଦି ନବ ମୁନି। ଆଚ୍ଛା, ଆଚ୍ଛା। ବ୍ରହ୍ମ ପରିଚୟ କରଣ ଜ୍ଞାନୀ। ହଏ ଗୋ। ଆଗ ବ୍ରହ୍ମ ପରିଚୟ କରଣ ଜ୍ଞାନୀ। ହଁ, ହଁ। କୁଣ୍ଡଳ ପରାଶର ଶୁକ। ଆଚ୍ଛା। ଏହି ଲୋକମାନେ ଅଟନ୍ତି ଠିକ। ହଁ, ହଁ। ଜନକ ମହର୍ଷି ପାଟ ଯେ ଭୁକୁତା। ଆଗ ଜନକ ମହର୍ଷି ପାଟ ଯେ ଭୁକୁତା। ହଏ ଗୋ। ଦୂତିକାକ 13 ଦିନ ଉପାସିକ। ତାରପରେ ଦଣ୍ଡ ବୋଲିକରି ଯେନ୍ ଦୁଇଟା ଅକ୍ଷର ଅଛେ। ହେଟା କିଏ ସ୍ତ୍ରୀ ଓ କେନ୍ ପୁରୁଷ? କିଏ ସ୍ତ୍ରୀ ଆର୍ କିଏ ପୁରୁଷ? କେନ୍ଟା ମେଲି ଓ କେନ୍ଟା ଏର୍ରା? ସଖା, ଇ ଜଗତରେ ସମସ୍ତେ ଜାଣିଛନ୍ ଯେ, ହଁ। ଆମର ମାନବ କୁଳରେ ହିଁ, ଆମର ମାନବ କୁଳରେ ଖାଲି ସ୍ତ୍ରୀ ପୁରୁଷ ଅଛନ୍ ବୋଲିକରି। ହଏ। କିନ୍ତୁ ଏ ଅକ୍ଷର ଭିତରେ ବି ସ୍ତ୍ରୀ ପୁରୁଷ। କେନ୍ଟା ସ୍ତ୍ରୀଲିଙ୍ଗ, କେନ୍ଟା ପୁରୁଷଲିଙ୍ଗ ଯେ କହେବ? ଦ ଓ ଦଣ୍ଡ। ହଏ। ଅକ୍ଷର ଭିତରେ ବି, ହଁ, ତିନି ପୁରୁଷ ଅଛନ୍। ହଏ। ସକର ଭିତରେ ମଧ୍ୟରେ ଅଛନ୍। ଆଚ୍ଛା। କେନ୍ଥିର୍ ଲାଗି ଜାନିଛ? ସକର ଭେଦ ମଧ୍ୟରେ ସ୍ତ୍ରୀ ପୁରୁଷ ରହେସନ୍। ମୁଇଁ ଏକଲା ଅଛେ, ମତେ ଏକଲା ଦେଖୁଛ। ହଁ। ତ ମୋର୍ ସାଙ୍ଗେ ମୋର୍ ସ୍ତ୍ରୀ ବି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସମସ୍ତଙ୍କର ଭେଦ ମଧ୍ୟରେ ଅଛନ୍ ଦୁଇ ଦୁଇ ଜଣ ଲୋକ। ହଏ। ଆଚ୍ଛା। ହଏ। ଗୀତଟେ ଗାଇମି କେଁ? ଆଚ୍ଛା, ଗାଇ ଦେଖ। ୟୁଟ୍ୟୁବରେ ନି ଛାଡ଼ବ ନା ଭାଇ। ଗୀତଟେ କହୁଛେ, ଖାଲି ପଦେ ଗାଇମି।